ହ୍ୟାଲୋ ଫ୍ରେଣ୍ଡସ୍, ତ ଏଇ ଯେନ୍ ଭିଡିଓରେ ଆମେ ଶିଖମା କାଣା, ଗୋଟେ ପରସେଣ୍ଟେଜର ଯେନ୍ଟା କି ଗୋଟେ ନୂଆ କନସେପ୍ଟ, ତ ସକ୍ସେସିଭ ପରସେଣ୍ଟେଜ ଚେଞ୍ଜ। ତ ଏଇ ଯେନ୍ କନସେପ୍ଟ ମାଧ୍ୟମରେ ତ ଏନ୍ତି ଟାଇପର ନମ୍ବର, ତ କେନ୍ତି ଟାଇପର ନମ୍ବର, ଯଦି if a number is increase by a percent, ଯଦି ଗୁଟେ ନମ୍ବରରେ କେତେ ପରସେଣ୍ଟ ଇନକ୍ରିଜ ହଉଛେ, a percent କାଣା ହଉଛେ, ଇନକ୍ରିଜ ହଉଛେ, okay, and then it is decrease by b percent, ଆଉ କାଣା b percent କାଣା ହଉଛେ, ଡିକ୍ରିଜ ହଉଛେ, ତ then resultant change in percentage will be, ଇ ଫର୍ମୁଲା ପଡ଼ବା। ତ କାଣା, a minus b minus ab by 100 whole ର ପରସେଣ୍ଟେଜ। ତ ଇ ଫର୍ମୁଲା ପଢ଼ି ଦେଖ, ବାହାର କରମା ଆମେ। ତ ଦେଖ, ଇନେ କାଣା ହେଇଛେ, a minus b minus ab by 100 ର ହୋଲ ପରସେଣ୍ଟେଜ ବାହାରୁଛେ, ଓକେ। ତ ଦେଖ, ଇ ଯେନ୍ a percent କାଣା ହଉଛେ, ଇନକ୍ରିଜ ହଉଛେ, ହେଥିଲାଗି କାଣା ଲାଗଲା, ପଜିଟିଭ ସାଇନ ଲାଗଲା, ଓକେ। ଆଉ ଦେଖ, ଇନେ b percent କାଣା ହଉଛେ, ଡିକ୍ରିଜ ହଉଛେ, ହେଥିଲାଗି କାଣା ଲାଗଲା, ମାଇନସ ସାଇନ ଲାଗଲା। ତାପରେ କାଣା ପ୍ଲସ ମାଇନସ କାଣା ଆସି, ମାଇନସ ଆସି, ଏଟା ମାଇନସ ହେଇଗଲା ହେଥିଲାଗି। ତ a into b କାଣା ହେଇଯିବା, ab by 100 total percentage. ତ ଏନ୍ତି ହିସାବେ କାଣା କରବେ, ବାହାର କରସନ୍। ତ ଚାଲ ଏନ୍ତି ଟାଇପର ନମ୍ବର ଗୋଟେ ନେମା ଆଉ ବାହାର କରମା। ସପୋଜ ଫ୍ରେଣ୍ଡସ୍, ତ ସପୋଜ ମନେ 5% କାଣା ହେଲା, ଇନକ୍ରିଜ ହେଲା, କାଣା ହେଲା, 5% ଇନକ୍ରିଜ ହେଲା, ଆଉ 6% ସପୋଜ କାଣା ହେଲା, ଡିକ୍ରିଜ ହେଲା। ତ ଇ ଯେନ୍ ଜାଗାରେ, ଇ ab ଜାଗାରେ ହେଟା ମାନେ ପକେଇ ପାରବେ ଆଉ ବାହାର କରି ପାରବେ। ତ ଦେଖ, ମୁଇଁ ପକେଇ ଦଉଛେ। ତ 5% କାଣା ହେଇଥିଲା, ଇନକ୍ରିଜ ଥିଲା, ତ ପ୍ଲସ 5 ନେବି, ମାଇନସ 6% କାଣା ହେଇଥିଲା, ଡିକ୍ରିଜ ହେଇଥିଲା, ତ କାଣା ନେବି ମୁଇଁ, ମାଇନସ 6 ନେବି। ଓକେ, ପ୍ଲସ ମାଇନସ କାଣା ହେଇଯିବା, ମାଇନସ। 5 ଇଣ୍ଟୁ 6 କରିଦେବେ ବାଇ 100, ab ହଉଥିଲା ନା, ତ 5 ଇଣ୍ଟୁ 6 ବାଇ 100 କରିଦେବେ, ତାପରେ ଟୋଟାଲର ପରସେଣ୍ଟେଜ। ଓକେ, ତ ଏବେ ଦେଖ କାଣା ବାହାର କରିଦେମା। ତ 5 ରୁ 6 ଗଲେ କେତେ? ମାଇନସ 1 ହେବା କି ନାଇଁ? ମାଇନସ 5 ଇଣ୍ଟୁ 6 କେତେ? 30 ବାଇ 100। ଓକେ, ତ 0 0 କଟ ହେବା। ଓକେ, ତ ମାଇନସ 1 ମାଇନସ, ତ 3 ବାଇ 10 ହେଇଗଲା ଏଟା ମାଇନସ 1, ତ ମାଇନସ, ତ 3 ବାଇ 10 ବୋଇଲେ କେତେ? 0.3 କି ନାଇଁ? 0.3 ନା? ଏଟା ଯଦି ଆଡ୍ କରିବ କେତେ? ମାଇନସ 1.3%। ତ ଏତ୍କି ପରସେଣ୍ଟର କାଣା ହେବା? ଡିକ୍ରିଜ ହେବା। କାଏଁ ଯେ ଡିକ୍ରିଜ ହେବା କହିଲି ମୁଇଁ? କାଏଁ ଯେ କି ଏଟା ମାଇନସରେ ବାହାରଲା। ଓକେ, ତ କେତେ ଇଜି ନମ୍ବର କେନେ? ତ ଏନ୍ତି ଟାଇପର ନମ୍ବର ମାନେ, ତ ସପୋଜ ମୋକେ ଆଉ କିଛି ନମ୍ବର ଦେଇଥିବା, 11%, 12%, 15%, ଯେତେ ନମ୍ବର ବି ଦେଇଥିଲେ ବି ଇଟାକେ ଦେଖବେ। ଯଦି ଇନକ୍ରିଜ ଥିଲା ବେଲେ କାଣା କରବେ? ପଜିଟିଭ ସାଇନ ଦେବେ। ଆଉ ଡିକ୍ରିଜ ଥିଲା ବେଲେ କାଣା କରବେ? ନେଗେଟିଭ ସାଇନ ଦେବେ। ଯଦି ଦୁଇଟା ଇନକ୍ରିଜ ଥିଲା ବେଲେ କାଣା କରବେ? ପଜିଟିଭ। ତାହେଲେ ସେଟା ଆଉ ଆଗକେ ମୁଇଁ କହିବି କେନ୍ତି କରବେ। ତ ଦେଖ, ଫାର୍ଷ୍ଟ ଆମେ କାଣା ଶିଖଲୁ? କାଣା ଥିଲା ଫାର୍ଷ୍ଟ? ଇନକ୍ରିଜ ଥିଲା, ତାପରେ ଡିକ୍ରିଜ ଥିଲା, ତ ପ୍ଲସ ଆଉ ମାଇନସ କଲୁ। ସପୋଜ ଏବେ କାଣା ଦେଇଥିବା, କାଣା ଥିବା, ଇନକ୍ରିଜ ଦେଇଥିବା, ଆଉ ଯଦି ଇନକ୍ରିଜ ଥିବା, ଗୋଟେ ନମ୍ବର ଥିବା, ଆଉ ଯଦି ସେ ନମ୍ବର କାଣା ହେଲା, ଇନକ୍ରିଜ ହେଲା କେତେ ପରସେଣ୍ଟ? A ପରସେଣ୍ଟର, ଆଉ ତାପରେ କାଣା ହେଲା, ଡିକ୍ରିଜ, ସପୋଜ ଇନକ୍ରିଜ ହେଲା ତାପରେ ବି, ଓକେ। ତ ଏଇଟା କେତେ ପରସେଣ୍ଟର? ଏଇଟା କେତେ ପରସେଣ୍ଟ? B ପରସେଣ୍ଟର ସପୋଜ। ତ ତାପରେ କାଣା କରବେ ଦେଖ, ଫର୍ମୁଲା କାଣା ହେଇଯିବା? ଯଦି ଇନକ୍ରିଜ ହଉଛେ, ଏଇଟା ବି ଇନକ୍ରିଜ ହଉଛେ, ତ ଦୁଇଟା ସାଇନ କାଣା ଲାଗିଯିବା? Positive, positive. ସେ ସେମ ଫର୍ମୁଲା, ହେଲେ ଖାଲି ସାଇନ ଅଲଗା। ଯଦି ଇନକ୍ରିଜ ଲାଗି ପଜିଟିଭ, ଡିକ୍ରିଜ ଲାଗି କାଣା? ନେଗେଟିଭ। ତ ଦେଖ, ସପୋଜ ଆମର ପାଖେ ଏନ୍ତି ଟାଇପର ନମ୍ବର ଅଛି, ସେ 5 ଆଉ 6 ନଉନା, ତ 5% କାଣା ହେଲା? ଇନକ୍ରିଜ ହେଲା, ଆଉ 6% କାଣା ହେଲା? ଏଇଟା ବି ଇନକ୍ରିଜ ହେଲା। ତ କାଣା କରବେ ଦେଖ, ଏଇ ଯେନ୍ ଫର୍ମୁଲାଟା ପକାବେ, ତ a plus b ହଉଛେ, a କାଣା ହେବା? 5 ହେବା, ତ ଇନକ୍ରିଜ ତ ପ୍ଲସ ଏକା ହେବା, ପ୍ଲସ। ଦେଖ, ଇନେ କାଣା ପ୍ଲସ, ଇନେ ବି ତ ଇନକ୍ରିଜ ଅଛେ ନା, ହେଲେ କାଣା ଦେଲି? ପ୍ଲସ ଦେଲି। ଓକେ, ତ 6 ହେଇଯିବା, ପ୍ଲସ ପ୍ଲସ ତ ପ୍ଲସ ଆସି, ତ 5 ଇଣ୍ଟୁ 6 କରିଦେବେ ବାଇ 100। ତ 5 ଆଉ 6 କେତେ? 11 ପ୍ଲସ 30 ବାଇ 100। ତ ତାପରେ 100 କଟ, 0 0 କଟିଗଲା, ତ 11 ପ୍ଲସ 0.3। ତ କେତେ, ଦେଖ, ଏଟା 11.3 ବାହାରବା କି ନାଇଁ? ଏତ୍କି ପରସେଣ୍ଟ ବାହାରବା କି ନାଇଁ? ବାହାରିଗଲା। ତ ଇଟା ହଉଛେ ଏତ୍କି ପରସେଣ୍ଟ କାଣା ହେଲା, ଯେହେତୁ ପଜିଟିଭରେ ବାହାରଲା, ଏତ୍କି ପରସେଣ୍ଟ କାଣା ଇନକ୍ରିମେଣ୍ଟ ହେଲା, ଇନକ୍ରିଜ ହେଲା। ତ ଏନ୍ତି ହିସାବେ ବାହାର କରି ପାରବେ। ତ ଗୁଟେ ନମ୍ବର ଦେଇଥିବା, ସେଟା ଯଦି a ପରସେଣ୍ଟର ଇନକ୍ରିଜ ହେବା କି b percent decrease ହେବା କି ଆଉ ଓଲଟା ବି ଥିବା, ଆଉ କରିଦେବି ଦେଖ। ତ ହେନ୍ତି ଯଦି ନମ୍ବର ଥିବା ବୋଇଲେ ଦେଖୁଥିବେ ଆଉ ସେ ହିସାବେ କାଣା କରବେ? ସାଇନ ଲଗାବେ, ଆଉ ପଜିଟିଭ କି ନେଗେଟିଭ ହେବା। ତ ଦେଖ, ଇଟା କାଣା ହେଲା, ଯଦି ପଜିଟିଭ ବାହାରଲା, ତ ଜାଣିପାରବେ ଯେ 11.3% କାଣା ହେଇପାରବା, ଇନକ୍ରିଜ ହେଇପାରବା। ଓକେ, ତ ଚାଲ, ସପୋଜ ଆଉ ଇନେ ଥିବା, ଏଟା ଇରେଜ କରିଦଉଛେଁ। ସପୋଜ ଇନେ ଥିବା, କାଣା ଥିବା? ଇନକ୍ରିଜ ନାଇଁ ଥାଇ କରି ଡିକ୍ରିଜ ଥିବା। ସପୋଜ କାଣା ଥିବା? ଡିକ୍ରିଜ ଥିବା। ତ ଫାର୍ଷ୍ଟରେ ଡିକ୍ରିଜ ହେବା, ତାପରେ କାଣା ହେବା? ଇନକ୍ରିଜ ହେବା। ସପୋଜ ଦେଖ, କାଣା? If a number is decreased by A percent and then it is increased by B percent, the resultant change in percentage will be A. ତ ଦେଖ, ଇନେ ଯେ ଡିକ୍ରିଜ ଅଛେ, ତ ଇ ଫର୍ମୁଲାରେ ବି କାଣା ଆସବା? ଚେଞ୍ଜେସ ଆସବା, ମାଇନସ ହେବା। ତ ମାଇନସ ପ୍ଲସ କାଣା ହେଇଯିବା? ଇନେ ମାଇନସ ହେଇଯିବା, AB by 100। ତ ଦେଖ, ସପୋଜ ମନେକର 5% କାଣା ହେଲା? ଫାର୍ଷ୍ଟରେ ଡିକ୍ରିଜ ହେଲା, 5% କାଣା ହେଲା? ଡିକ୍ରିଜ ହେଲା। ତାପରେ କାଣା କି ଇନକ୍ରିଜ ହେଲା କେତେ ପରସେଣ୍ଟ? B percent. ଇନେ ଦିତେ ଆମେ 6% ନେଇଯିମା। ଡିକ୍ରିଜ ହେଲା, ସରି, ଏଇଟା କାଣା ହେଲା? ଇନକ୍ରିଜ ବୋଲଛେ ନା, ତ ଏଇଟା ଇନକ୍ରିଜ ହେଇଗଲା। ତ ତାହେଲେ ଏବେ ବାହାର କର୍ମା। ତ ଫାର୍ଷ୍ଟ କାଣା ହେବା? ଯେହେତୁ ଡିକ୍ରିଜ ହେଲା, ତ ମାଇନସ 5 କର୍ମା। ଓକେ, ମାଇନସ ଅଛେ, ପ୍ଲସ, ପ୍ଲସ କାଣା ଦେଲି? ଇନକ୍ରିଜ, ଯୋଉ ନେକ୍ସଟଟା ଇନକ୍ରିଜ ହେଇଛେ କେନେ, ଦେଖିପାରୁଥିବେ। ତ ଇନେ ଦେଖ, B ରେ କାଣା 6 ହେବା, ତ ମାଇନସ ପ୍ଲସ ମାଇନସ, 5 ଇଣ୍ଟୁ 6 କରିଦେବେ ବାଇ 100। ତ ମାଇନସ 5 ପ୍ଲସ 5 କେତେ? 1 ମାଇନସ 5 ଇଣ୍ଟୁ 6 30, 100 ଯୋଉ କଟିଗଲା, ତ 1 ମାଇନସ 0, 0 ପଏଣ୍ଟ କେତେ ହେବା? 3 ହେଇଯିବା। ତ ଏଇଟା ଯଦି କଟ୍ କରିବ 0.7। ତ ଦେଖ, ଏଇଟା ବି କାଣା ହଉଛେ? ପଜିଟିଭରେ ବାହାରୁଛେ। ତ ଏଇଟା କେତେ ହେବା? 0.7%ର କାଣା ହେବା? ଇନକ୍ରିଜ ଆସବା। ତ ଏନ୍ତିକି ସବୁ ବାହାର କରବେ। ସପୋଜ ଆଉ ଗୁଟେ ଟାଇପ ଅଛେ, ଡିକ୍ରିଜ ଇନେ ବି ଦେଇଥିବା ସପୋଜ, ଆଉ ବି ଇନେ ବି ସପୋଜ ଦେଇଥିବା କାଣା? ଡିକ୍ରିଜ ଏକା ଦେଇଥିବା। ତ ସେତ୍କି ବେଲେ କାଣା କରବେ? ତ ଏଇଟା କାଣା ଅଛି ଦେଖ, ଡିକ୍ରିଜ ଅଛେ। ତ ସପୋଜ ସେ 5% ଡିକ୍ରିଜ ହେଲା, ଆଉ 6% କାଣା ହେଲା? ଏଇଟା ବି ଡିକ୍ରିଜ ହେଲା। ଓକେ, ତ କାଣା କରବେ? ଖାଲି ସାଇନ ଚେଞ୍ଜ କରବେ। ତ ଦୁଇଟା ଜାଗାରେ ଯେହେତୁ ଡିକ୍ରିଜ ହଉଛେ, ଦୁଇଟା ଜାଗାରେ କାଣା ଲାଗବା? ମାଇନସ ମାଇନସ ଲାଗବା। ତ ମାଇନସ ମାଇନସ କାଣା ହେଇଯିବା? ପ୍ଲସ ହେବା କି ନାଇଁ? ତ ଫର୍ମୁଲା ଏମିତି ଚେଞ୍ଜେସ ପଲେଇ ଆସବା। ତ ଇନେ ବି କାଣା ହେଇଯିବା? ଇନେ କ୍ଲିୟର କରିଦଉଛେ। ତ ଡିକ୍ରିଜ ହଉଛେ 5%, ତ ମାଇନସ 5। ଡିକ୍ରିଜ ହଉଛେ 6%, ତ ମାଇନସ 6, ମାଇନସ ମାଇନସ କାଣା ହେଇଯିବା? ପ୍ଲସ, 5 ଇଣ୍ଟୁ 6 ବାଇ 100। ତ ମାଇନସ 5 ମାଇନସ 6 କେତେ ହେଇଯିବା? ମାଇନସ 11 ପ୍ଲସ 5 ଇଣ୍ଟୁ 6 30 ବାଇ 100। ତ ମାଇନସ 11 ପ୍ଲସ କଟିଗଲା ଏଇଟା 0.3। ତ କେତେ ହେଇଯିବା ଏଇଟା? ମାଇନସ 10.7%ର କାଣା ହେବା? ଡିକ୍ରିଜ ହେବା। କାଏଁ ଡିକ୍ରିଜ ହେବା କହିଲି? ଦେଖିଥିବ ତ ମାଇନସ ସାଇନ ଅଛେ, ମାଇନସ ସାଇନ କାଣା? ଡିକ୍ରିଜର ସିମ୍ବଲ। ଓକେ, ତ ଏନ୍ତି ହିସାବେ ଫ୍ରେଣ୍ଡସ୍ ସବୁ ନମ୍ବର ଆରାମ ସେ ପୁରା ବାହାର କରି ପାରବେ। ତ ଦେଖ କେତେ ପୁରା ଇଜି ପ୍ରୋସେସ ହେ କି ନାଇଁ? ତ ଫ୍ରେଣ୍ଡସ୍, ମୋର ପାଖେ ନମ୍ବର ଗୁଟେ ଅଛେ, ତ ଚାଲ ସେ ମେଥଡଟା ଯେନ୍ ଶିଖଲୁ, ତ ସେ ମେଥଡ ୟୁଜ କରିକିନା ଗୁଟେ ନମ୍ବର କର୍ମା। ଓକେ, ତ ଦେଖ, length and breadth of a rectangle। ରେକ୍ଟାଙ୍ଗେଲ ଜାଣିଛ, ରେକ୍ଟାଙ୍ଗେଲ ଏଟା। ତ ଲେନ୍ଥ କେନ୍ଟା? ଏଟା, ଆଉ ବ୍ରେଡଥ ହଉଛେ ଏଟା। ତ କାଣା କହିଛେ? Rectangle are increased by 10% and 20%। ତ ଲେନ୍ଥ କେତେ ଇନକ୍ରିଜ ହେଲା? 10% ଇନକ୍ରିଜ ହେଲା। ଓକେ, ଆଉ ନାକି ବ୍ରେଡଥ କେତେ ଇନକ୍ରିଜ ହେଲା? 20% କାଣା ହେଲା? ଇନକ୍ରିଜ ହେଲା। ଓକେ, ତ କାଣା କହିଲା ଦେଖ, respectively, what will be the percentage increase in the area of rectangle? ତ ଆକ୍ଚୁଆଲି ଟୋଟାଲରେ କେତେ ପରସେଣ୍ଟେଜ ଇନକ୍ରିଜ ହେଲା ରେକ୍ଟାଙ୍ଗେଲରେ, ତ ସେଟା ଆମକେ ମାଗିଛେ। ତ ଦେଖ, ଇ ଯେନ୍ ନମ୍ବରକେ ପୁରା ଇଜି ୱେରେ କରି ପାରମା। ତ କାଣା କରବେ ଦେଖ, ଫାର୍ଷ୍ଟରେ କାଣା ହେଲା? 10% କାଣା ହେଲା? ଇନକ୍ରିଜ ହେଲା। ତ ଇନକ୍ରିଜ ହେଲା, 10% ଇନକ୍ରିଜ ବେଲେ ପ୍ଲସ କରସନ୍, ପ୍ଲସ 10। ତାପରେ କାଣା ହେଲା? ଇଟା ବି କାଣା ହେଲା? 20% ଇନକ୍ରିଜ ଏକା ହେଇଛେ, ତ ଇଟା ବି ପ୍ଲସ 20। ପ୍ଲସ ପ୍ଲସ କାଣା ହେସି? ପ୍ଲସ। ତ 10 ଇଣ୍ଟୁ 20 କେତେ ହେଇଯିବା? 200 ହେବା କଥା, 100 ତ ଯେ କଟିଯିବା। ତ 10 ଆଉ 20 କେତେ? 30 ପ୍ଲସ 1, 2 କେତେ? 2। କେତେ ହେଇଗଲା? 32%ର କାଣା ହେବା? ସେ ଇନକ୍ରିଜ ଏକା ହେବା। ଦେଖ କେତେ ଇଜି ୱେରେ ଏଇଟା ମୁଇଁ ନମ୍ବର କରିଦେଲି। ତ ଏଇଟା ହଉଛି 32% କାଣା ହେବା? ଇନକ୍ରିଜ ହେଇଯିବା। ତ ଏନ୍ତି କରି ଫ୍ରେଣ୍ଡସ୍, ଇ ମେଥଡରେ ଆରାମସେ କରିପାରବେ। ସପୋଜ ଇନେ ଦେତା 10% ଜାଗାରେ ସପୋଜ ଦେତା 15%, ଓକେ? ଆଉ ଇନେ ଦେତା ମନେକର 25%, ଓକେ? ଆଉ ଇ ଯେନ୍, ହଁ, ଇନେ କାଣା ଇନକ୍ରିଜ ହେଇଛେ, ତ ଗୁଟେ ଜାଗାରେ ସପୋଜ ମନେ କର ଦେତା, ଥାଉ ନା ଏତ୍କି ହେଲା, ତ 15% ତ ଇଟା କରିଦେତେ, କାଣା ଇନକ୍ରିଜ ହେଲା? ପ୍ଲସ୍ ଖାଲି 15 ଲେଖତେ। ତ 15% ଇନକ୍ରିଜ ହେଲା ତ 15 ଲେଖବେ, ଆଉ 25% କାଣା ହେଲା? ଇନକ୍ରିଜ ହେଲା ତ 25 ଲେଖବେ, ତ ପ୍ଲସ୍, ତ 10, 25, ତ ପ୍ଲସ୍ କେନ୍ ହେଲା? Plus, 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 okay. ତ ପ୍ଲସ୍ 25 ଇଣ୍ଟୁ 25, ସରି, ପ୍ଲସ୍ 15 ଇଣ୍ଟୁ 25 କେତେ କରତେ? ତ ଇଟା ଦେଖ, 25 ଚଉ 60, 25 ଚଉ କେତେ? ତ 25 ଚଉ 100। ତ ତାପରେ କାଣା ରହେବା? 15, 25, 40 ପ୍ଲସ୍ 15 ବାଇ 4 ହଉଛେ। ତ କାଣା ହେଇଯିବା? 160 ପ୍ଲସ୍ 15 ବାଇ 4। ତ ଇଟା କେତେ ହେଇଯିବା? 175 ବାଇ 4। ଇଟା ଯେତେ ହେବା ହେତିକି ଆନ୍ସର। ତ 4 ଚଉ 16, ଆଉ 1 ରହେଲା, 4 ତିରି 12, 4 ସତା, କି କିଛି ପରସେଣ୍ଟେଜ ବାହାରବା। ଏଇଟା ଇନକ୍ରିଜ ହେବା କି ନାଇଁ? ତ ଏନ୍ତି ହିସାବେ ଫ୍ରେଣ୍ଡସ୍ ଆରାମ ସେ କରିପାରବେ। ତ ଦେଖିପାରୁଥିବେ ଇ ଯେନ୍ କନସେପ୍ଟ କେତେ ଇମ୍ପୋର୍ଟାଣ୍ଟ, କେତେ ୟୁଜଫୁଲ। ତ ଯେନ୍ ଆମର କମ୍ପିଟେଟିଭ ଏକ୍ଜାମ ଲାଗି ଏଇଟା ବହୁତ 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 ଇମ୍ପୋର୍ଟାଣ୍ଟ କନସେପ୍ଟ। ତ ଇ ଯେନ୍ କନସେପ୍ଟ ଯଦି ୟୁଜ କଲେ ବୋଇଲେ ବହୁତ ଟାଇମ ବଚେଇ ପାରବେ। ତ ଫ୍ରେଣ୍ଡସ୍, ମତେ ଲାଗୁଛେ ଇ ଯେନ୍ କନସେପ୍ଟ ଆପଣମାନେ ଶିଖିଗଲେ ନା। ତ ମିଲମା ନେକ୍ସଟ ଭିଡିଓରେ, ଆଉ ନୂଆ କନସେପ୍ଟର ସାଙ୍ଗେ ଆସବି, ଆଉ ସେ କନସେପ୍ଟ ବି ଆରାମ ସେ ଶିଖମା। ଓକେ, ତ ଇ ଭିଡିଓକେ ଏଣ୍ଡ କରମା। Thank you, have a nice day.